ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་བཀྲ་ཤིས་བདེ་ལེགས་ཞུས་ཏེ། དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། སོང་པ་སང་ན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ག་ཁེ་ཏེ་ན་ད་དེ་རིང་ང་དང་ཡང་མི་རྟག་པ་དྲན་སྐུལ་མི་རྟག་པ་སྒོམ་ཚུལ་ལི་སྐོར་གྱི་སློབ་ཚན་པའི་ནང་ད་མདང་ཚུགས་པ་ང་དང་སློབ་ཚན་དེ་ནི་ཤོ་ལོ་ཀ་21་པ་ཚུགས་པ་སོང་ཚར་ཏེ། ད་དེ་རིང་ཡི་ཀ་ན་ང་དང་དེ་ནི་ཤོ་ལོ་ཀ་22་པ་ཞུན་ཅིག་དང་ཡོངས་ཏེ་ནོག། ཤོ་ལོ་ཀ་22་པའི་ནང་ད་ཅི་གསུངས་ཏེ་ཟེར་ན། དུས་ཡུན་རིང་འགྲོགས་པའི་ལུས་འདི་ཡང་། མལ་དྲོན་མོར་བཞག་ན་འགྲོ་དགོས་ན། ནོར་ལོངས་སྤྱོད་གཉེན་དང་འཁོར་གཡོག་ལ། ཕྱི་མིག་ཀྱང་ལྟ་བའི་གོ་སྐབས་མེད་གསུངས་ཏེ་བ་ལེ། འོ་ད་དེ་ཀ་ན་ཁེ་ཏེ་ན་བདེན་པ་ད་གཙོ་གཙོ་ང་དང་དེ་ཀ་ན་ཅི་གསུངས་ཏེ་ནོག་ཟེར་ན། ཤི་བའི་ཚེ་ཆོས་མ་གཏོགས་གང་གིས་ཀྱང་མི་ཕན་ཚུལ། འོ་དེ་སྐོར་ལ་གསུངས་ཏེ་ནོག་ད། བདེན་པ་ཡིན་ན་ཡིན་ནོག། ད་ང་དང་ཚང་མ་ཧ་གོ་ཅིག་དང་ཡིན་ནོག། ད་དེ་ང་དང་སློབ་ཚན་དག་ས་དེ་སློབ་ཚན་ཁེ་ཏེ་ན་ང་དང་སློབ་ཚན་མཁྲེགས་པོ་ཞིག་དང་དཀགས་པོ་ཞིག་ཅང་མ་ནོག། ད་ང་དང་བསམ་བློ་བཏང་ཤེས་ན་ང་དང་དེ་དཔེ་ངུན་ནང་དེ་དོན་ངུན་ཁེ་ཏེ་ན་ང་དང་མང་པོ་ཞིག་ཧ་གོ་ཡིན་ཅིག་ང་དང་མཐོང་ཡིན་ཅིག་ང་དང་ཚོར་ཡིན་ཅིག་ཡོངས་ཏེ་ཡིན་པ་སང་ན་དེ་ཙམ་ཞིག་སློབ་ཚན་ང་དང་དཀགས་པོ་ཞིག་ཅང་མ་ནོག། ད་དག་ས་དེ་ཀ་ན་ཅི་གསུངས་ཟེར་ན། དུས་ཡུན་རིང་འགྲོགས་པའི་ལུས་འདི་ཡང་། ནམ་ཞིག་ན་ང་དང་ཤི་ཙ་ན། རང་བདེན་པ་ཚེ་འདི་ཀ་དེ་ནི་བསགས་ཏེ་དཀའ་ངལ་བར་དོ་བརྒྱབ་སྟེ། བསགས་ཏེ་ཡོད་མཁན་ནི་རྒྱུ་ནོར་ལོངས་སྤྱོད་ནང་ཁང་པ་ས་ཞིང་རྡོ་སྐྱ་ཅི་ཞིག་ཡིན་ན་ཡང་། ཁུར་ཆས་མེད་མཁན་པོ་ད་གསལ་པོ་གསལ་རྐྱང་ང་དང་ཚང་མ་ཧ་གོ་ཅིག་དང་ཡིན་ནོག། དེ་མ་ཟད་བདེན་པ་རང་སྐྱེས་པའི་ཞག་ན་དག་ས་མ་ཤི་ཚུགས་པ་ཁུར་ཏེ་ཡོངས་མཁན་ནི་ཉི་མ་གཅིག་ཡང་འབྲལ་མི་ཕོད་ཅེས་སི་ང་དང་གཟུགས་པོ་ཡང་། འོ་ད་ནམ་ཞིག་ན་དེའང་བོར་ཏེ་ཆ་དགོས་འདུག། ད་ང་དང་གཟུགས་པོ་ཁེ་ཏེ་ན་བདེན་པ་ང་དང་རང་མ་རྩ་ཅན་ཡིན་ནོག་ལེ། ཧ་ལེ་དེའང་ང་དང་སྤོ་ཞིག་མེ་ཞིག་བཙུགས་ན་ཡང་བཙུགས་མི་ཕོད་ཅེས་ཤིག། ཁབ་ཅིག་བཙུགས་ན་ཡང་བཙུགས་མི་ཕོད་ཅེས་ཤིག། ཨི་ཟུག་ང་དང་དག་ས་བདེན་པ་ང་དང་དེ་ནས་ག་རིན་ཅན་བཅོས་ཏེ་ང་དང་བདག་པོ་བརྒྱབ་སྟེ་གཅེས་ཤིང་སྐྱོངས་ཏེ་བོར་མཁན་ནི་ང་དེ་གཟུགས་པོ་ཡང་ཞག་ཅིག་གི་ཞག་ཅིག་ན་བོར་ཏེ་ཆ་ཅེས་སི་དུས་ཚོད་ཅིག་ཤར་འདུག། དེའོ་སང་ཞག་ཅིག་གི་ཆ་ཙ་ན་ཁུར་ཏེ་ཁྱེར་ཉན་ན་མི་ནུག། ད་ཞག་ཅིག་གི་ཞག་ཅིག་ན་དེའང་ཕན་ཐོགས་ས་མི་ནུག་ཟེར་མཁན་པོ་ཁེ་ཏེ་ན་གསུངས་ཏེ་འདུག་ག་ལེ། ཧ་ལེ། དུས་ཡུན་རིང་འགྲོགས་པའི་ལུས་འདི་ཡང་ཟེར་མཁན་པོ་ཅིག་ང་དང་ལུས་ཟེར་མཁན་པོ་ཅིག་གཟུགས་པོ། འོ་ད་བདེན་པ་ང་དང་དེ་ནི་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མིའི་ལུས་རྟེན་བཟང་པོ་འདི་ཡང་ཞག་ཅིག་ན་ཞག་ཅིག་ན་བོར་ཏེ་ཆ་དགོས་འདུག་ཟེར་ཏེ་ནོག། ཧ་ལེ། མལ་དྲོན་མོར་བཞག་ན་འགྲོ་དགོས་ན། འོ་ད་མལ་ས་དྲོན་མོའི་ནང་དེ་གཟུགས་པོ་ཡང་བོར་ཏེ་ཆ་དགོས་འདུག་ཟེར་ཏེ་ནོག། ད་དེ་བདེན་པ་ཡིན་ན་ཡིན་ནོག་ལེ། ད་ང་དང་དེ་སྔོན་ལ་བསམ་བློ་བཏང་ན་བདེན་པ། ད་ང་དང་ཟེར་ནས་ག་ད་སྡིག་པ་མི་དགེ་བའི་ལས་ལ་འཇུག་རིན་ཅིག་འདུག་ག། ད་གཟུགས་པོའི་དོན་དག་ག་ང་དང་ཡང་ན་མཉམ་པོ་དཔེར་ན་ང་དང་ད་ཟེར་ནོག་པ། འོ་ཁོས་ང་རྡུངས། ཁོས་ང་ཅིག་ཟེར་ན། ཁོས་ང་ལ་ཅིག་བཅོས་ཟེར་ཅིག་ང་དང་སེམས་འཁོན་ཁུར་ཏེ། སེམས་སི་སྣང་བ་ན་ཚ་ཁུར་ཏེ། སེམས་སི་སྣང་བ་དཔེ་མི་འདྲ་ཅེས་ཁུར་ཏེ། དེ་དོན་དག་ང་དང་ད་གཞན་ལ་ཁ་ངན་པ་བཀོལ་དགོས་ཤེས་འདུག་ག། ཚིག་ངན་པ་བཀོལ་དགོས་ཤེས་འདུག་ག། ལུས་ཀྱི་སྒོ་ན་སྲོག་གཅོད་མ་བྱིན་མི་གཙང་སྤྱོད་པ་བཅོ་དགོས་ཤེས་འདུག། ད་མི་འདྲ་མི་འདྲ་ང་དང་སྡིག་པ་མི་དགེ་བའི་ལས་མང་པོ་ཞིག་བསགས་ཏེ་ཡོང་ཡོད་པ་སང་ན། འོ་ད་དེ་དོན་དག་ག་དག་ས་ང་དང་ཚུགས་པ་ཙམ་ཞིག་རིན་ཅན་བཅོས་ཏེ་བསྐྱངས་ཏེ་བོར་མཁན་ནི་དེ་གཟུགས་པོ་ཡང་ཁེ་ཏེ་ན་ཐོ་རེ་ཤི་ཙ་ན་ཕན་ན་མི་ནུག་ཟེར་དང་། ཤི་ཙ་ན་ཁུར་ཏེ་ཁྱེར་ཉན་ན་མི་ནུག། མལ་ས་དྲོན་མོའི་ནང་དེའང་བོར་ཏེ་ཆ་དགོས་འདུག། ད་ནོར་ལོངས་སྤྱོད་གཉེན་དང་འཁོར་གཡོག་ལ། ད་དེ་ན་ཙོགས་ལ་ང་དང་ག་ཁེ་ཏེ་ན་བདེན་པ་ང་དང་ཚང་མ་ཟེར་ནོར་ལོངས་སྤྱོད་ཡིན་ན་ཟོས་ང་དང་དགོས་ཏེ་ནོག་ཧ་ལེ། ད་ནོར་ལོངས་སྤྱོད་ང་དང་བཟང་པོའི་ཕྱོགས་ན་བསགས་མཁན་ཡིན་ནའང་འདྲ། ངན་པའི་ཕྱོགས་ན་བསགས་མཁན་ཅིག་ཡིན་ནའང་འདྲ། འོ་ད་ཐོ་རེ་ཤི་ཙ་ན་ག་ནོར་ལོངས་སྤྱོད་ཙམ་ཞིག་བསགས་ཏེ་ཡོད་ན་ཡང་དེ་ཚང་མ་ཁེ་ཏེ་ན་ད་བྲལ་ཏེ་ཆ་དགོས་འདུག། དེ་སྔོན་ལ་ཕྱི་མིག་གང་ལྟ་ལོང་མེད་པ་ཆ་དགོས་འདུག་ཟེར་ཏེ་ནོག། འོ་ད་དེ་ན་ཙོགས་ལ་རང་གཉེན་དྲུང་པོ། ནོར་ལོངས་སྤྱོད་གཉེན་དང་འཁོར་གཡོག། འོ་ད་ག་རྒྱལ་པོ་ཞིག་ཡིན་ན་ཁོ་རང་འཁོར། ཁོ་རང་གཡོག་པོ། ག་དཔོན་པོ་ཞིག་ཡིན་ན་ཁོ་རང་འཁོར་དང་གཡོག་པོ། ང་དང་ནང་མི་ཞིག་ཡིན་ན་ཕ་མ་ཞིག་ཡིན་ན་རང་གི་བུ་ཕྲུག། ང་དང་ཕྲུ་གུ་ཞིག་ཡིན་ན་རང་གི་ཕ་མ་ནང་། འོ་ད་དེ་ན་ཙོགས་ལ་སུ་ནང་སུ་ཞིག་ཡིན་ན་ཡང་། འོ་ད་བདེན་པ་ཐོ་རེ་ཤི་བའི་དུས་ཚོད་པོ་སླེབས་ཙ་ན། རང་གི་ནོར་ལོངས་སྤྱོད་ཙམ་ཞིག་ཡོད་ནའང་འདྲ། རང་གི་ཕ་མ་སྤུན་ཟླ་མིང་སྲིང་ཙམ་ཞིག་ཡོད་ན་ཡང་འདྲ། དེ་ཚང་མ་ལ་ཕྱི་མིག་ལྟ་ལོང་མེད་པ་ཚང་མ་བོར་ཏེ་ང་དང་གཅིག་པོ་ཆ་དགོས་འདུག། འོ་ད་ཐོ་རེ་དེ་གནས་སྐབས་པའི་ནང་ཡང་གཞན་རོགས་དང་སུ་ག་ཟུག་ཞིག་ཡིན་ན་ང་དང་མཉམ་པོ་མི་གཅིག་ཡང་ཁྲིད་དེ་ཁྱེར་ཉན་ཅེས་མེད་པ་ནོག་ལེ། འོ་ད་སོང་པ་སང་ན་འོ་ད་ང་ཏང་ཐོ་རས་ཕྱི་མའི་ལམ་མ་བདེན་པ་རང་ང་ཏང་ཁུར་ཏེ་ཁྱེར་ཉན་ཅེས་པོ་ཅི་ནོག་ཟེར་ན་ཆོས་རྣམ་པར་དག་པ་ཞིག་བསྒྲུབས་ཏེ་ཡོད་ན་དེ་ན་ནོག། སེམས་པ་བཟང་པོ་ཞིག་བཅོས་ཏེ་བཀོལ་ཏེ་ཡོད་ན་འོ་ད་དེ་ན་ནོག། འོ་དེ་སེམས་པ་བཟང་པོ་ང་ཏང་ཉི་མ་གཅིག་ཡིན་ན་གྷན་ཊ་གཅིག་བཀོལ་ཏེ་ཡོད་ན་འོ་དེ་ང་ཏང་སེམས་རྒྱུད་ཀྱི་སྟེང་དུ་བག་ཆགས་བཟང་པོ་ཞིག་བོར་ཏེ་ཡོད་ཀྱག། འོ་དེ་བག་ཆགས་པོ་ཐོ་རས་ང་ཏང་ང་འབྲས་བུ་བཟང་པོ་ཞིག་སྨིན་ཏེ་ཡོང་ཅེས་སི་རྒྱུ་རྐྱེན་པོ་འོ་དེ་ནོག་ད། འོ་སོང་པ་སང་ན་ད་ང་ཏང་མི་ཆེ་ཆུང་ག་ཟུག་ཞིག་ཡིན་ནའང་འདྲ། བདེན་པ་དུས་རྒྱུན་རང་ན་རང་གི་བསམ་བློ་རང་གི་བརྟག་དཔྱད་བཅོས་ཏེ་རང་གི་བསམ་བློ་བཟང་པོའི་ཕྱོགས་ལ་བཀོལ་ཅེས། རང་གི་བསམ་བློ་དགེ་བའི་ཕྱོགས་ལ་བཀོལ་ཅེས། རང་གི་བསམ་བློ་ཁེ་ཏེ་ན་ད་བདེན་པ་ནང་བདེན་པ་ཀ་དྲང་པོའི་ཕྱོགས་ལ་བཀོལ་ཅེས་པོ་མ་ཁག་ཅན་མ་ནོག། བསམ་བློ་དྲང་པོ་ཡོད་མཁན་ནི་མི་ལ་ཁེ་ཏེ་ན་ཁ་ན་སྤེ་ར་ཁ་ངན་ཚིག་ངན་མ་ན་བིང་ང་མེད་ཟེར་ནོག་ད། དེ་ང་ཏང་དཔེ་ཆ་ཚང་མའི་ནང་གསུངས་ཏེ་ཡོང་འདུག་ག་ལེ། ག་བསམ་བློ་ཀྱོག་ཀྱོག་ཡོད་མཁན་ནི་མི་ཞིག་གིས་ཅི་བས་ཏེ་ཡང་ཁོའི་ཡ་མེད་ལུས་ཀྱི་སྤྱོད་པའང་ཀྱོག་ཀྱོག་ཅིག་ག་བཀོལ་ལ་ནོག། ཁ་ན་སྤེ་ར་ཟེར་ཙ་ན་ཡང་ཀྱོག་ཀྱོག་ཅིག་ག་ཟེར་ར་ནོག་ཟེར་འདུག་ག་ལེ། ག་མི་རང་བཞིན་པོ་ཁེ་ཏེ་ན་བསམ་བློའི་གཤིས་ཀ་ཁེ་ཏེ་ན་དྲང་པོ་ཡོད་མཁན་ནི་མིས་ཁ་ན་རྫུན་ཁོ་རང་བཏང་ཤེས་ས་མེད་གསུངས་ཏེ་འདུག་ག་ལེ། འོ་ད་ང་ཏང་ཚང་མ་རྫུན་བཏང་ཅེས་ལ་མཁས་པ། ཕྲ་མ་བཀོལ་ཅེས་ལ་མཁས་པ། ཚིག་ངན་པ་ཟེར་ཅེས་ལ་མཁས་པ། དེ་ནས་ང་ཏང་ལ་དྭགས་སི་སྤེ་རའི་ནང་ཟེར་ན་ཁྱོན་བཏང་ཅེས་ལ་མཁས་པ། འོ་ད་དེ་ཡག་རྒྱལ་ལ་རྟགས་བཟང་པོ་ཅང་མ་ནོག། ང་ཏང་མིས་ཁྱོན་ཚིག་བཏང་ཅེས་ལ་མཁས་པ་ཡོད་ན་མ་རྟགས་བཟང་པོ་ན་དྲག་པོ་ཅང་མ་ནོག། ང་རང་ཉམས་མྱོང་གི་ཐོག་ནས་ཞུ་ན། ང་ཏང་མི་གྲོངས་འདུག་ག་ལེ། མི་སུ་དང་སུ་ཞིག་ང་ཏང་སུའི་ནང་ཁང་པ་ག་ཟུག་ཞིག་ཡིན་ན་མི་གྲོངས་ས་ནོག། མི་ཞིག་གྲོངས་ས་པོ་ཅིག་ག་ཁོ་རང་ད་ཉེ་མོ་ཡོད་མཁན་ཡང་མེད་ན་ཁོ་རང་ཕ་མིང་བུ་སྲིང་ཡང་ན་སྤུན་ཟླ་ག་ཟུག་ཞིག་ཡིན་ན་ཡང་། གྲོངས་ས་པོ་ཅིག་ཁོ་རང་ཉེ་མོ་ཡོད་མཁན་ནི་མི་ངུན་ནིས། ད་དུས་རྒྱུན་ན་འདུག་འདུག་པའི་ཀ་ཡང་ཁོ་རང་དག་ས་གྲོངས་མཁན་ནི་མི་ཡ་མ་མཐུན་མཁན་འདྲ་ཡང་མེད་ན་ཡ་ཅིག་རེ་ག་ཟུག་ཞིག་ཡོད་ན་ཡང་། འོ་དེ་ཚང་མ་ལ་ཀ་ན་ངུན་ཅིག་ཁོ་རང་སེམས་ནང་ལ་ཚེར་ཁ་ཡོད་མདོག་མདོག་ཅོན་ཅིག་ཁོང་ཁྲོ་ཡོད་མདོག་མདོག་ཅོན་ཅིག་མི་ངུན་ལ་ཁྱོན་བཏང་སྟེ་ངུ་ཙ་ན་བཤད་པ་མི་འདྲ་མི་འདྲ་རྒྱབ་འདུག་ག་ལེ། ང་ཏང་རྒྱབ་མཁན་མང་པོ་ང་ཨི་ཟུག་ཨི་ཟུག་རྒྱབ་འདུག་ཟེར་ཏེ་ང་ལ་ཚོར་རང་ཚོར་རེ་རེ་གཉིས་གཉིས་མཐོང་ཡང་མཐོང་ཧ་ལེ། འོ་ད་འོ་དེ་ངུ་སོང་སྟེ་ན་བདེན་པ་ང་ཏང་ད་གདིང་མ་ནང་པ་སངས་རྒྱས་པའི་ཆོས་པོ་མ་ཤེས། ཨིན་ན་ཟུག་ཁོང་ཁྲོ་ཡོད་འགྲོ། མི་གྲོངས་ཀྱག་ད་ག་ཁེ་ཏེ་ན་ངའི་བརྩེ་བ་ཡོད་མཁན་ནི་མི་ཨི་ཙམ་ཞིག་གྲོངས་ཁོང་ང་ཁེ་ཏེ་ན་ཨི་མི་ཚང་མ་དག་ས་ཚུགས་པ་སྡུག་བསྔལ་ཨི་ཙམ་ཞིག་བཏང་ཟེར་མཁན་པོ་ཁོ་སེར་ཁ་ཁོང་ཁྲོ་ཡོད་འགྲོ། ཡོད་ན་ཡང་ང་ཏང་བཟོད་པ་སྒོམ་ཅེས་སི་དུས་ཚོད་ཅིག་ཡོང་ནོག། འོ་དེ་བཟོད་པ་སྒོམ་ཅེས་སི་དུས་ཚོད་ཡོང་ད་ཟེར་ཏེ་ན་འོ་ན་ཕན་ཐོགས་ཤིག་ཡོད་ན་ད་འགྲོགས་པ་ཕན་ཐོགས་ཅང་ཡོད་མེད་ཀྱག། ག་ང་ཏང་གྲོངས་མཁན་ནི་མི་ཡ་དག་ས་ཚུགས་པ་ཁོང་ཡང་ཚང་མ་ཨི་ཟུག་སྡུག་བསྔལ་བཏང་སྟེ་རྩོག་པོ་ཅི་དང་བཅོས་ཏེ་ཡོད་ན་ཁོ་ཨ་ཅིག་ཕན་ནི་ན་ཡ་ད་ང་ཏང་དེ་ཁོང་གི་མདུན་ལ་ཟེར་ཏེ། ད་དེ་ཀ་ན་ཡང་ད་རུང་འདུག་མཁན་ནི་མི་ཡང་ཚང་མ་ལ་ཡང་ད་རུང་དེ་ན་གཅིག་ནང་གཅིག་མ་མཐུན་པ་ཆ་ཅེས་སི་རྒྱུ་རྐྱེན། འཛིང་མོ་ཡོང་ཅེས་སི་རྒྱུ་རྐྱེན། འོ་ཟུག་ཞིག་ག་ཆ་ན་ད་རུང་ག་གྲོངས་མཁན་པོ་ད་ཁོ་གྲོངས་ཚར་ད་རུང་འདུག་མཁན་པོ་ན་ཡང་དེ་ན་ང་ཏང་གཅིག་ནང་གཅིག་ག་མཐུན་མོ་མི་ཡོང་ཅེས་སི་ང་ཏང་ག་ཁེ་ཏེ་ན་ང་ཏང་ད་ཅེས་ཆོ་ཕྲ་མ་བཀོལ་མཁན་ཙོགས་སང་རྒྱུ་ཕྲ་མ་བཀོལ་ཅེས་སི་རྒྱུ་ལ་ཡང་ཆ་རུག་ག་ལེ། སོང་པ་སང་ན་ད་བདེན་པས་ང་ཏང་འོ་དེ་ངུན་ཡོང་ཙ་ན་ད་དཔེར་ན་ང་ཏང་ཁ་ཅིག་ཡང་ངུ་ཙ་ཅིག་གི་གྲོངས་ཏེ་ངུ་ཙ་ན་ཡང་ངུ་ཅེས་ལ་མཁས་པ་ཡོད་དེ་ཡང་ཚང་མ་ལ་ཕྱོགས་བཞི་མཚམས་བརྒྱད་ཚང་མ་ལ་ཕོག་ཅེས་སི་ཚིག་མ་ན་བདེ་མོ་ན་མཉམ་པོ་མི་འདྲ་མི་འདྲ་ཟེར་མཁན་འདུག་ག་ལེ། འོ་དོ་ཨིན་ན་ཟུག་གི་ད་ཁོ་དེ་ཟུག་ཟེར་ཅེས་སི་ཁོ་སློབ་སྦྱོང་ཅིག་ད་ཡོད་ཀྱག་ཨིན་ན་དེ་སློབ་སྦྱོང་པོ་ཅང་རྒྱལ་ལེགས་དང་ཡང་དག་པ་ཞིག་ཅང་མ་ནོག་ད་དེ། ག་ཁེ་ཏེ་ན་སྡིག་པ་མི་དགེ་བ་བསགས་ཅེས་ལ་སློབ་སྦྱོང་ནང་སྡིག་པ་མི་དགེ་བ་བསགས་ལུགས་བསགས་སྟངས་པོ་ཁོ་ལ་རྒྱལ་ལ་ཤེས་ཏེ་ཡོད་དེ་ནོག་མ་གཏོགས་བཟང་པོ་དགེ་བ་ཅོ་ཅེས་ལ་རྒྱལ་ལ་མ་ཤེས་ས་ཡོད་དེ་ནོག་ད། སོང་པ་སང་ན་དེ་འུན་ཁེ་ཏེ་ན་ང་ཏང་ཡོན་ཏན་ཅིག་ཨིན་ནོག་ཟེར་ན་རྩ་བ་སྙིང་ན་ཡོན་ཏན་མེན་ནོག། ཡོན་ཏན་ཟེར་མཁན་པོ་ཁེ་ཏེ་ན་ག་ཡོན་ཏན་ཅིག་ཡོད་པོ་ཅིག་འོ་དེ་ཀ་ན་རང་གཞན་གཉིས་ཀ་ལ་ཕན་ཐོགས་ཡོང་མཁན་ཅིག་འབྲས་བུ་ཁེ་ཏེ་ན་རང་གཞན་གཉིས་ཀ་ལ་ཕན་ཐོགས་ཡོང་མཁན་ཅིག་ཡོང་དགོས་ས་ནོག་ཟེར་ཏེ་ནོག། འོ་ཡོན་ཏན་ཟེར་མཁན་པོ་ཅིག་ལེགས་པའི་ཆ་འབྲས་བུ་བཟང་པོ་དགེ་བ། འོ་དགེ་བ་ཟེར་མཁན་པོ་ཅིག་རང་གི་འབྲས་བུ་བཟང་པོ་སྨིན་ཅེས་ཤིག་རྒྱུ་ཞིག་ལ་དགེ་བ་ཟེར་ནོག་ལེ། ད་དེའོ་དགེ་བ་འགྱུར་ར་ནོག་ཟེར་ན་འགྱུར་ར་མ་ནོག། འོ་སོང་པ་སང་ན་ད་བདེན་པ་ང་ཏང་དག་ས་འདི་ཀ་ན་ཅི་ཡ་དཔེ་བོར་ཏེ་འདུག་ཟེར་ན་ང་ཨི་ཏུ་ཅི་ཡོང་ཟེར་ན་མལ་རྩྭ་དྲོན་མོའི་ནང་ཟ་རང་གི་གཟུགས་པོའང་བོར་ཏེ་ཆ་དགོས་ན་ད་ཡང་རྒྱུ་ནོར་ལོངས་སྤྱོད་ཚང་མ་ད་མིག་ལྟ་ལོང་མེད་པ་ང་ཏང་སྐྱེ་བ་སྟིང་མའི་ལམ་མ་ཆ་དགོས་ཟེར་ན་ད་དེ་ཙ་ན་ང་ཏང་ཅིས་ཕན་ཐོགས་སེད་ཀྱག་ཟེར་ན་བདེན་པ་རང་འདུག་འདུག་པའི་ཀ་དགེ་བ་དགེ་སྦྱོར་ནང་གཞན་ལ་བསམ་བློ་བཟང་པོ་དང་ཀུན་སློང་བཟང་པོ་འབྲེལ་ཡོད་དགོས་ན་ལུས་ངག་ཡིད་གསུམ་གྱི་སྤྱོད་པ་ཞིག་བཀོལ་ཏེ་ཡོད་ན། འོ་ད་འོ་དེས་ང་དང་100% ད་ང་དང་ཕན་ཐོགས་ཡོང་ང་ནོག། འོ་དེས་ང་དང་ཐོ་རས་རོགས་ཅོ་ནོག་མ་གཏོགས་ཡང་ཅང་སང་ཕན་ཐོགས་མི་ནུག་ཟེར་དོ། ད་དག་ས་དེ་ཤོ་ལོ་ཀ་གཅིག་པོ་སྐད་ན་ཅི་གསུངས་ཏེ་འདུག་ཟེར་ན། འཆི་བའི་ཚེ་ཡང་མེན་ན་ང་དང་ཤི་ཙ་ན་ཆོས་མ་གཏོགས་གང་གིས་ཀྱང་མི་ཕན་ཟེར་དོ། ད་གང་དང་ཅི་ཡང་རུང་ཅང་སང་ཕན་ན་མ་ནོག་གསུངས་ཏེ་ནོག་ད། འོ་ད་དེ་ཀ་ན་བདེན་པ་རང་ཨེ་ནི་ང་དང་མདང་ན་ཞུས་ཏེ་ཡོངས་ཏེ་ནོག། ད་ཞག་དང་ཤུན་ཅིག་ཡོངས་ཏེ་ནོག་ཧ་ལེ། འོ་ད་ཅོ་རིན་ཅིག་དང་སྡུག་རིན་ཅིག་འདུག་ག་མི་ནུག་ཧ་ལེ། ག་ཅོ་རིན་ཆོག་སྤེག་འདུག། ག་ཅོ་རིན་མི་ཆོག་སྤེག་འདུག། ག་རང་ཨེ་དེ་ནི་བདེན་པ་ད་ང་དང་དེ་ཀ་དེ་ཀུན་ཁེ་ཏེ་ན་ཨེ་ནི་ང་དང་ལས་སླ་མོ་ཞིག་ནང་མཉམ་པོ་ང་དང་བསམ་བློ་འཁོར་ར་མེད་ནོག། ཡིན་ནའང་དེ་སྐོར་ལ་ང་དང་ཡང་ཡང་བསམ་བློ་བཏང་ཨེ་ནི་དག་ས་དེ་ནི་ག་ཁེ་ཏེ་ན་མཁས་པ་པཎྜི་ཏ་ཀུན་ནི་གསུང་ཀུན་ཁེ་ཏེ་ན་ཡང་ཡང་ཉན་ཏེ། ཨེ་ནི་བསམ་བློ་ཡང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 ་འཁོར་ན་ང་དང་བསམ་བློ་ཁེ་ཏེ་ན་མི་རྟག་པ་སོང་ན་བསམ་བློ་ལ་འགྱུར་བ་ཡོང་སྲིད་ད་ནོག། བསམ་བློ་འགྱུར་བ་ཡོང་ཆ་ཞིག་སོང་པ་སང་ན་གལ་ཏེ་ང་དང་བསམ་བློ་འགྱུར་བ་ཡོངས་ཏེ་དེ་ངོ་ལ་འགྱུར་བ་ཐེབས་ན་ཨེ་ནི་བདེན་པ་ཨེ་ནི་དེ་ཀ་ན་ཁེ་ཏེ་ན་མི་གཅིག་ག་འོ་ཟུག་ཞིག་ཧ་གོ་ན་ཐོ་རས་འོ་དེ་མི་བཞག་སྟེ་ཡང་མི་10 15 20 ཚུགས་པའང་ཕན་ཐོགས་སླེབས་ན་ཨེ་ནི་ཀུ་ལེ་ཀུ་ལེ་ང་དང་སངས་རྒྱས་སི་བསྟན་པ་རྒྱས་སེ་ཙམ་པོ་ཅིག་འོ་ཟུག་གི་རྒྱས་དགོས་ཤ་ཞིག་མ་གཏོགས། སངས་རྒྱས་སི་བསྟན་པ་དེ་འོ་ཞེས་སྐུ་ཆེན་མོ་བཞེངས་ཏེ་གཅིག་པོ་རྒྱས་ས་མ་ནོག། དེའང་རྒྱལ་ལ་ཡིན་ནོག། བཟང་པོ་ཡིན་ནོག། དགོས་ཤ་ཅན་ཡིན་ནོག། སངས་རྒྱས་སི་བསྟན་པ་དེ་འོ་ཞིག་ག་ཅིག་མི་མང་པོ་ཞིག་ཚོགས་ཏེ་བཀའ་འགྱུར་བསྟན་འགྱུར་འུ་རུ་རུ་དི་རི་རི་ཟེར་ཏེ་རྒྱས་ས་མ་ནོག། སངས་རྒྱས་སི་བསྟན་པ་བདེན་པའི་རྒྱས་ཤེས་པོ་ག་ན་རྒྱས་ས་ནོག་ཟེར་ན། མི་རེ་རེ་ནང་རེ་རེ་སེམས་སི་བསམ་བློའི་ནང་འགྱུར་བ་ཡོངས་ཏེ་བསམ་བློ་བཟང་པོའི་ཕྱོགས་ལ་བཀོལ་ཆ་སུ་མང་ང་ཆེན་ཅིག་ལུས་ངག་ཡིད་གསུམ་གྱི་སྤྱོད་པ་ལ་འགྱུར་བ་ཡོངས་ཏེ་ཨེ་ནི་དེའོ་བཟང་པོ་དང་ལེགས་པའི་ཕྱོགས་སུ་ན་བཀོལ་ཆ་སུ་མང་རུ་ཆ་རུ་མང་རུ་ཆེ་ན། འོ་དེ་ཀ་ན་སངས་རྒྱས་སི་བསྟན་པ་ཨེ་ནི་རྒྱས་ཏེ་ནོག། ད་སངས་རྒྱས་སི་བསྟན་པ་ཟེར་པོ་ཅིག་ཨིན་ན་ཟུག་བསྟན་པ་སངས་རྒྱས་སི་བསྟན་པ་ཟེར་པོ་ཅིག་ནང་གི་རྟོགས་བསྟན་པ་ནོག་མ་གཏོགས་ཕྱིའི་བསྟན་པ་དེ་ཙམ་ཞིག་ཅང་ཧ་ལས་ཤ་ཞིག་དེ་ཙམ་ཞིག་ཅང་ཆ་མ་ནོག། འོ་ད་དེ་ཀ་ན་ཁེ་ཏེ་ན་དཔེར་ན་ང་དང་མི་རེ་རེ་ན་ཡང་ང་དང་རང་ཡང་རྒྱུད་ལ་དད་པ་ཡོད། ང་དང་རང་ཡང་རྒྱུད་ལ་ཡིད་ཆེས་ཡོད། ང་དང་རང་ནང་རང་དགེ་བ་དགེ་སྦྱོར་ལ་བརྩོན་ཡོད་ན་འོ་དེ་མི་ཡ་སངས་རྒྱས་སི་བསྟན་པ་ཡོད་དེ་ནོག། འོ་ད་ང་དང་རང་ནང་རང་ཆོས་དང་དགེ་བ་བླ་མ་དཀོན་མཆོག་ལ་ཡིད་ཆེས་དད་པ་ཡང་ཅང་མེད། འོ་དེ་ནས་ལུས་ངག་ཡིད་གསུམ་གྱི་སྤྱོད་པ་བཟང་པོ་དགེ་བའི་ནང་མཛའ་སང་བཀོལ་ཉན་ན་མེད་ན། ཨེ་ནས་འོ་དེ་མི་ཡ་སངས་རྒྱས་སི་བསྟན་པ་མེད་པ་ནོག། དཔེར་ན་ང་དང་རང་གི་སེམས་ནི་ཡོངས་སུ་འདུལ། འདི་ནི་སངས་རྒྱས་བསྟན་པ་ཡིན་གསུངས་སོ། གསལ་པོ་གསུངས་སོ། ད་ལ་སངས་རྒྱས་བཅོམ་ལྡན་འདས་ཀྱིས་ཁོ་རང་ཞལ་དྲོན་མོ་ན་གསུངས་ཀ་ནི་ཚིག་ཟིན་ནོག། ད་སྡིག་པ་ཅི་ཡང་མི་བྱ་ཞིང་། དགེ་བ་ཕུན་སུམ་ཚོགས་པར་སྤྱད། རང་གི་སེམས་ནི་ཡོངས་སུ་འདུལ་ཟེར་པ་ཅིག་སེམས་རྒྱུད་ཞི་ཞིང་དུལ་བ་ཞིག་དང་སེམས་ཀྱི་ཁུར་ཕྱོགས་པོ་ཁེ་ཏེ་ན་རྒྱལ་ལེགས་དང་བཟང་པེག། འོ་ད་ང་དང་བར་བར་ལ་ཡང་ནོར་ལོངས་སྤྱོད་ལ་རྔམས་ཏེ་ཨེ་ནི་ད་ང་དང་ས་ཀྱད་རྡོ་ཀྱད་དེ་དོན་དག་ག་ཚོང་རྫས་ཀྱི་དོན་དག་ག་ཨེ་ནི་ད་ཅིག་ཡ་བླ་མ་དགེ་འདུན་པ་ནང་མཉམ་པོ་མ་མཐུན་པ་ཡོང་ཅེས། ཡུལ་མི་ཁྱིམ་མཚེས་ནང་མཉམ་པོ་མ་མཐུན་པ་ཡོང་ཅེས། རང་གཉེན་ཉེ་དྲུང་ནང་མཉམ་པོ་མ་མཐུན་པ་ཡོང་ཅེས། འོ་དེ་རིགས་མང་པོ་ཞིག་ཆ་རུ་བ་ལེ། འོ་དེ་ཀ་ན་ནམ་སང་ང་དང་ད་ཏན་ཏན་ཏིག་ཏིག་བཅོས་ཏེ་བསམ་བློ་བཏང་སྟེ་གཟབ་གཟབ་བཅོས་ཏེ་བཏང་དགོས་སོང་ད། ང་དང་ད་དེ་ལ་ཞེན་སྐྱེས་ཏེ་ཆགས་པ་སྐྱེས་ཏེ་ང་རང་ད་འགྲོགས་པ་ངའི་ཕྲུ་གུ་ལ་བསམ་སྟེ་བསམ་བློ་བཏང་སྟེ་ཨེ་ཟུག་བཅོ་ཡ་ནོག། ཨེ་ནི་དེ་ཀ་ན་ང་དང་དེ་ན་སྡིག་པ་མི་དགེ་བའི་ལས་ལ་མང་པོ་ཞིག་ཡིན་ན་ཆ་དགོས་ཟེར་ན། འོ་ད་དེ་ཙམ་ཞིག་ང་དང་བཅོ་དགོས་ཤེས་ཅང་མེད་ཀྱག། བདེན་པ་དེ་ཐོ་རས་ཤི་ཙ་ན་ཨེ་ནི་རང་ང་མ་ཕན་པ་མ་ཚད་རང་ང་ཕྲུ་གུ་ལ་དེ་ཙམ་ཞིག་ཕན་ན་མ་ནོག། ག་ཧམ་པ་བཅོས་ཏེ་ཨེ་ནི་གཞན་ལ་དབང་ཡོད་བཏང་སྟེ་གཞན་ལ་ཐུབ་ཚོད་བཏང་སྟེ་རྐུས་ཏེ་སྦས་ཏེ་ཁྱོང་ཀ་ནི་ཅ་ལག་ངུན་ཁེ་ཏེ་ནང་རང་ནང་ཁོ་རི་ནང་ལྷེ་འོ་དེ་ཅ་ལག་ངུན་ནང་ཁོ་རི་ནང་ལྷེ་བན་པོ་ཅིག་ནང་ཁོ་རི་ནང་བཀྲ་མི་ཤིས་པ་ཡོང་ཅེས་པོ་འགོ་བཙུགས་ཚར་ཏེ་ཡིན་ཞུ་ནོག། དུས་རྒྱུན་ནང་ང་དང་ག་ནང་ཅིག་ཡིན་ན་མི་ཞིག་གིས་ཧམ་པ་དབང་ཡོད་བཏང་སྟེ་ཐུབ་ཚོད་བཏང་སྟེ་ཅ་ལག་ཅིག་ལྷེབས་ཏེ་ཡོད་ན་སྔ་རྟིང་ཅིག་མ་གཏོགས་འོ་དེ་ནང་པའི་ནང་ཁེ་ཏེ་ནང་བཀྲ་མི་ཤིས་པ་ཡོང་ཅེས་སི་ཨེ་ནི་ག་ཅ་ལག་དངོས་པོ་ལྷེབས་ཚར་ཏེ་ཡོད་ཟེར་དང་། ཡིན་ན་ལྷེབས་ཚར་ཏེ་ཡོད་ན་ང་དང་དག་ས་རང་ལྷེབས་མཁན་པོ་ང་དང་ཧ་གོ་དགོས་ས་མེད་ནོག་ལེ། དཔེར་ན་ང་དང་མིའི་གཟུགས་པོའི་ནང་ང་དང་ཟུར་མོ་ཅི་དང་རིགས་སི་འབུ་སྲིན་ཡོང་ཙ་ན་ཨེ་ནི་གོ་མ་རང་ལྷེབས་ཙ་ན་ང་དང་ཧ་གོ་མེད་ཀྱག། དེ་ན་ང་དང་ལོ་10 15ཚུགས་པ་མ་ན་ཅང་ཐོ་རས་ང་དང་ཟུར་མོ་ཡོངས་ཏེ་ནད་རྟགས་ཤིག་མ་ཐོན་མ་བིང་ཚུགས་པ་ང་དང་ཅང་ཧ་གོ་མེད་ཀྱག། ད་ཐོ་རས་ལོ་10 15 20འི་སྟིང་ན་བརྟག་དཔྱད་བཅོས་ཏེ་ཁྱོང་ཙ་ན་འོ་ཁྱེད་རང་དེ་རིང་ང་སང་ལོ་15འི་སྔ་ལ་20འི་སྔ་ལ་ཨི་ཟུག་ཟུར་མོ་ཞིག་ཡོངས་ཏེ་འོ་དོ་དག་ས་བཟོ་སྟེ་བིངས་ཏེ་ནོག་ཟེར་མཁན་ཅིག་ཡོང་འདུག་ག་ལེ། འོ་དེ་ན་ནང་ཙོགས་ལ་ང་དང་འོ་ནང་ངི་ནང་བཀྲ་མི་ཤིས་པ་ནང་འོ་སྡུག་བསྔལ་ཡོང་ཅེས་ནང་ཨེ་ནི་ནང་མི་མཐུན་པོ་མི་ཡོང་ཅེས་ནང་ཨེ་ནི་ནང་མི་ནང་ཁེ་ཏེ་ན་གཅིག་ན་ཤི་ཆད་མང་པོ་ཆེན་འདུག་ཅེས་ནང་ཨེ་ནི་ནང་མི་གཅིག་ན་གཅིག་གི་ནང་འཛིང་མོ་བཏང་ཡིན་ཅིག་ཨེ་ནི་གཅིག་ན་གཅིག་གི་ནང་ལྟ་ཕྱོགས་ངན་པ་ཡོང་ཅེས་ཚང་མ་ཁེ་ཏེ་ན་གཙོ་བོ་གཙོ་བོ་ག་ན་ཡོང་ཀྱག་ཟེར་ན་གཙོ་བོ་གཙོ་བོ་ང་དང་བསམ་བློ་ཁུར་སྟངས་མ་ཤེས་ས་ཡོང་ང་ནོག། དེ་ན་ཡང་མང་པོ་ཞིག་ཁེ་ཏེ་ན་དེ་ནང་པའི་ནང་ང་ཨེ་ནི་ག་ཁེ་ཏེ་ན་ཧམ་པ་དབང་ཡོད། ཧ་ལེ། འོ་ཨེ་ནི་འཕྲོག་བཅོམ། ཨེ་ནི་རྫུན་དང་གཡོ་སྒྱུ་ཡོད་མཁན་ནི་ཅ་ལག་དངོས་པོ་ཞིག་ལྷེབས་ཏེ་ཡོད་ན་དེ་ན་ཙོགས་ལ་དགོན་པའི་སྐོར། ཧ་ལེ། ཨེ་ནི་གཞུང་གི་སྐོར། རྒྱལ་པོའི་སྐོར། འོ་ཟུག་གི་ཅ་ལག་རིགས་མང་པོ་ཞིག་སླེབས་ཏེ་ཡོད་ན་འོ་དེ་ཀ་ན་ང་ཏང་ཁེ་ཏེ་ན་དེ་ནང་ངུན་ན་ཨེ་ནི་ག་ཁེ་ཏེ་ན་བཀྲ་མི་ཤིས་པའི་ཡོང་ཅེས་སི་ད་ང་ཏང་ན་ཚ་ན་མ་སོང་ན་ན་རྟགས་ཤིག་ཡ་ནི་ཚུང་ཙེག་སླེབས་ཚར་ཏེ་ཡིན་ནོག་ཟེར་ནོག། འོ་སོང་པ་སང་ན་ནམ་སང་ང་ཏང་ད་རང་ཕྲུ་གུ་ལ་བདེན་པ་རང་སེམས་གཏིང་ནས་ཕན་ཐོགས་ཅོ་ཡིན་བསམ་ན་གཞན་ལ་ཧམ་པ་དབང་ཡོད་མ་ཅོ་བར་བདེ་མོ་དྲང་པོ་དྲང་རྐྱང་བླ་མ་དཀོན་མཆོག་དཔང་པོ་བོར་ཏེ་རྒྱུ་ནོར་ལོངས་སྤྱོད་བསགས་དགོས་ཤེས་པ་ཁེ་ཏེ་ན་ཁག་ཅན་ནོག་ད། སྐྱོད་ད་ལེ། སོང་པ་སང་ན་ད་དེ་རིང་འོ་དེ་ཀ་ན་ང་ཏང་བོར་ཡིན། སོང་པ་སང་ད་དག་ས་འདི་ཚིགས་པོ་ཁེ་ཏེ་ན་བདེན་པ་ང་ཏང་ཨ་ས་ལེ་ད་ཐ་ན་བཟུང་སྟེ་ཨེ་ནི་རང་ངི་གཉེན་དྲུང་པོ་ནང་ཨེ་ནི་ད་ཐ་ན་བཟུང་སྟེ་རང་ངི་འདི་དག་ས་ཚུགས་པར་བདག་པོ་བརྒྱབ་སྟེ་ཁྱོང་ཀ་ནི་གཟུགས་པོའང་མལ་ས་དྲོན་མོའི་ནང་ང་བོར་ཏེ་ཆ་དགོས་འདུག། ཨེ་ནི་འདུའང་ཁུར་ཏེ་ཁྱེར་ཉན་ན་མི་ནུག། ད་འོ་ན་ཐོ་རེ་ཤི་ཙ་ན་ཕན་ཐོགས་ཤེས་པོ་ཅི་འདུག་ཟེར་ན་འདུག་འདུག་པའི་ཀ་ཆོས་རྣམ་པར་དག་པ་ཞིག་བསྒྲུབས་ཏེ་ཡོད་ན་འོ་དོས་ཕན་ཐོགས་འདུག་མ་གཏོགས་གཞན་ཅ་ནས་སང་ཅང་ང་སང་ཕན་ཐོགས་ས་མི་ནུག་གསུངས་ཏེ་འདུག་བ་ལེ། སོང་པ་སང་ན་ཚང་མ་ལ་ཨེ་ནི་སན་ཅེས་དང་ཨེ་ནི་ག་བདེ་མོ་ཅོས་ཏེ་ཉན་ཏེ་ཨེ་ནི་ཤེས་ཤེས་སི་རེ་བ་དང་ཨེ་ནི་ཤེས་ཏེ་ལག་ལེན་ནི་ནང་ཁྱོང་ཅེས་སི་རེ་བ་དང་སྨོན་ལམ་ཡིན། ཨེ་ནི་ཚང་མ་བདེ་མོ་ཅོས་ཏེ་ཉན་ན་མཛད། ཨེ་ནི་ཡང་ཡང་ཉན་ན་མཛད། ཨེ་ནི་ག་སེམས་ལ་བོར་ར་མཛད། ཨེ་ནི་བརྗེད་མ་བཅུག་ག་བོར་ར་མཛད། སོང་པ་སང་ན་བདེན་པ་འདི་ཚང་མ་ཁེ་ཏེ་ན་ང་ཏང་ད་ཚེ་འདི་ན་བཟུང་སྟེ་ཚེ་རབས་ཕྱི་མ་རྣམས་སུ་ང་ཏང་དམྱལ་བ་ཡི་དྭགས་དུད་འགྲོའི་ནང་ནམ་ཡང་ཆ་མི་དགོས་ཤེས་སི་ང་ཏང་རྒྱུ་རྐྱེན་ཅིག་ཡིན་ནོག། འོ་ཟུག་ཆ་ཅེས་སི་ང་ཏང་ལམ་ཅིག་ཐོབ་སྟེ་ནོག། འོ་ཟུག་ཡོང་ཅེས་སི་ང་ཏང་ཨེ་ནི་ག་ལམ་འགག་ཅིག་ང་ཏང་ཕེས་ཏེ་ཡོང་སྟེ་ནོག། སོང་པ་སང་ན་དེའང་ཨེ་ནི་ངེད་ཅག་ཚང་མ་རང་རང་བདེན་པ་སྐྱེ་བ་སྔན་མ་ན་ལས་བཟང་པོ་དང་བག་ཆགས་བཟང་པོ་བསགས་ཏེ་ཡོད་ཀ་ནི་ཨེ་ནི་ག་ནུས་པ་ཁེ་ཏེ་ན་ད་དག་ས་འདི་ཀ་ང་ཏང་ཨི་ཟུག་དེ་ནི་སློབ་སྦྱོང་ཅོ་ཅེས་སི་གོ་སྐབས་ཅིག་ཡོང་ཅེས་པོ་ཁེ་ཏེ་ན་ཨེ་ནི་ང་ཏང་ཚང་མས་སྐྱེ་བ་སྔན་མ་ན་བདེན་པ་ལས་དང་འབྲེལ་བ་བག་ཆགས་བཟང་པོ་ཡོད་ཀ་ནི་རྟགས་ཤིག་ཡིན་ནོག། སོང་པ་སང་ན་ཚང་མ་ཨེ་ནི་བདེ་མོ་ཅོས་ཏེ་སན་ན་མཛད། ཨེ་ནི་བདེ་མོ་ཅོས་ཏེ་ཨེ་ནི་ཡང་ཡང་སན་ཏེ་སེམས་ལ་བོར་ཏེ་ཨེ་ནི་རང་ངི་གཉེན་དྲུང་པོ་ཨེ་ནི་དགའ་བོ་ཉེ་བོ་ཚང་མ་ལ་ཨེ་ནི་ཡང་ང་ཙ་པིག་གསུངས་ན་ཨེ་ནི་ངེད་ཅག་དགེ་བ་བསགས་ནོག། ཨ་ཁོང་སན་མཁན་ཀུན་ལ་དགེ་བ་བསགས་ནོག། སོང་པ་སང་ན་ང་ཏང་ཚང་མ་བདེ་སྐྱིད་དགོས་མཁན་ཅིག་ཡིན་པ་སང་ན་བདེ་སྐྱིད་ཡོང་ཅེས་སི་རྒྱུ་ཁེ་ཏེ་ན་དཀར་པོ་དགེ་བའི་ཆོས་ཡིན་ནོག་མ་གཏོགས་ཡང་ཅང་མེད་ཀྱག། སོང་པ་སང་ན་ཚང་མ་ལ་ཐུགས་རྗེ་ཆེ། འཇུ་ལེ།